ສະບາຍດີຍາມແລງຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າ. ຫາຢູ່ຫາກິນຍາມແລງພີ່ນ້ອງເອີຍ. ມື້ນັ້ນນ້ອງບິກກັບນ້ອງບອຍຫາໃຫ້ກິນບໍ່ໄດ້ກິນພີ່ນ້ອງ. ອີຫຍັງອັນນັ້ນນະ? ມາໂລດ. ວັນນີ້ພໍ່ລຸງພອນແກ້ມືຈ້າ. ນີ້ພີ່ນ້ອງ ເອົາລູກບອຍ ເອົາມາ ໂຕດຽວພໍກິນແລ້ວຈ້າ. ນ້ອງບິກວ່າບໍ່ມີປາ ນີ້ເດ້ພີ່ນ້ອງ. ປາອີຫຍັງ? ຕິ ເອົາມາໂຊ. ນອນລົງດູນະ ໂຕໃຫຍ່ແທ້. ປາ ພີ່ນ້ອງ ປາ ໂອ້ ໃບຂ່າບັງໜ້າລຸງພອນພໍດີ. ອໍ ລຸງພອນລາວໂຊ ມືອາຊີບຊະຢ່າງລຸງພອນ. ຄົນບໍ່ຫຼໍ່ຫາກິນໝານເດີພີ່ນ້ອງເດີ. ສະບາຍດີພີ່ນ້ອງ. ໂອ້ຍ ຈະແມ່ນເງີງຫາງໃຫ້ເຈົ້າຂອງເນາະ ລຸງພອນເອີຍ. ຕຳປາມັນຊິຫຼີຢູ່ໃສພີ່ນ້ອງເອີຍ. ນັ້ນ ລາວໄດ້ແລ້ວ ລາວອວດ ລາວໂມ້ແລ້ວພີ່ນ້ອງ. ໄດ້ໂຕໜຶ່ງເກືອບໂລພຸ້ນນະນີ້ ໂລພຸ້ນບໍ່ຈັກນີ້. ມັນຈະອອກໄດ້ບໍ່ ມັນໜາມຫຼາຍ. ໄດ້ເປັນໂລພຸ້ນບໍ່ຈັກນີ້ເນາະເອີຍ ໂຕດຽວນີ້ນະ. ຫຼານຊາຍມາເອົານຳພີ່ນ້ອງ ລົງໄປ ແບ່ງປັນໃຫ້ເພິ່ນນຳກັນໄດ້ເນາະ. ໂອ້ຍ ປາບົວ ມາຫາສ່ອງເບິ່ງໝາກບວບໜ້ອຍກ່ອນນາ ມາເລີຍ. ຫາສ່ອງເບິ່ງບວບນ້ອຍໄປລວກກິນກ່ອນນາ ມັນມີຢູ່ບໍ່ເນາະ? ມີແຕ່ເຄືອບວບກັບພີ່ນ້ອງເອີຍ. ໂອ້ ນີ້ເດ້ ມີຢູ່ໜຶ່ງລູກ. ປາຕະພຽນນ້ອຍກໍຈະພໍເອົາ ມັນຫຼາຍໆ. ມັນຍັງນ້ອຍກະລະເວັ້ນມັນບ້າງ. ໂອ້ຍ ບວບກໍໄດ້ເນາະ ບັດຊິເອົາແລ້ວກໍອຶດ ບັດແລ້ວພັດແກ່ຫອຍຍຳຍ່າງຢູ່ພີ່ນ້ອງເອີຍ. ໂອ້ ນີ້ພໍດີພີ່ນ້ອງ ພໍດີແກງຊ້ຳນີ້ ພໍດີແກງ. ເບິ່ງໆໄວ້ ບັດແລ້ວປ້າບົວຊິມາເກັບເອົາ ເອົາຂອງແນວໃສ່ມາໃສ່ເອົາ. ຄັນໜອງກໍຫົກແທ້ໆ ຂະໜາດຖາກຂະໜາດທາງຢູ່ຕະຫຼອດກໍໄດ້. ສອງນ້າຫຼານເພິ່ນ ສອງນ້າຫຼານເພິ່ນເອົາປາ ຫວ່ານບາດແລກກໍໄດ້ໂຕໜຶ່ງໂລດພີ່ນ້ອງ ປ້າບົວມາກໍບໍ່ທັນ. ເອົາສອງໂຕເດ້. ປາຢູ່ໃນນ້ຳ ຍິງມັນ. ແນວປາຢູ່ໃນນ້ຳ ປາຢູ່ໃນນ້ຳ ພູນໄວ້ດີເນາະ. ເນາະ. ໂອ້ ມັນແລ່ນຄືນເລີຍພີ່ນ້ອງ ແລ່ນຄືນຫຼັງ. ປາຫຍັງ? ປາຄໍ່ໃຫຍ່ບໍ່ມີບໍ່? ຢາກໄດ້ປາທຳມະຊາດນະເນາະພີ່ນ້ອງເນາະ. ປາຄໍ່ໃຫຍ່ ປາດຸກ ມີແຕ່ປາຄໍ່ນ້ອຍ. ປາເຄັງພັນໃຫຍ່ແບບບ່າວເອື້ອລ້ຽງ ປ້າບົວກໍເອົາມາໃສ່ໄດ໋ພີ່ນ້ອງ ໃນໜອງນີ້ນະ ແຕ່ວ່າບໍ່ເຫັນ ສົງໄສໄປເບິດ ລ້ຽງ ມັນບໍ່ໄດ້ລ້ຽງຄືແບບບ່າວເອື້ອລ້ຽງເດ້ ຊື້ມາແລ້ວເອົາມາລົງໜອງໂລດ. ປາກົດເຮົາຄືບໍ່ເຫັນເຮີ້ຍ ໄປທາງໃດວະ? ແມ່ນໄປເບິດແລ້ວບໍ່? ຫວ່າງຝົນຫວ່າງໜຶ່ງນີ້ນະ ຄານໄປເບິດແລ້ວບໍ່ຈັກ. ປາກົດປາກ້ອຍນະ. ປາກົດ ປາເຄັງ ປາເຄັງພັນ ປາເຄັງໃຫຍ່ນະ ບໍ່ເຫັນພີ່ນ້ອງເອີຍ. ເອີ ເວົ້າປຶບເຫັນປັບ ປາກົດ ບໍ່ເອົາໄດ໋ ຫຳບໍ່ເອົາ. ຕົວດຽວນະ ປາກົດບໍ່ພາວເອົາ ໃຫ້ເພິ່ນໃຫຍ່ກວ່າຫັ້ນກ່ອນ. ປ່ອຍວາງອັນນັ້ນເດ້. ປ່ອຍໃຫ້ສອງຫຼານເພິ່ນຂະໜົວໄປກ່ອນພີ່ນ້ອງ. ອີ່ຫຍັງເຖົ້າ? ໂອ້ຍ ມີແຕ່ໄມ້ເຂົ້າ. ມັນຊິຖືກໄດ້ຈັ່ງໃດ ບໍ່ ມັນກູ້ຂຶ້ນເບິດເລີຍ. ຕອກຄູ່ຢູ່ຂ້າງລ່າງ. ຄືແຕ່ຜັກຂະແຍງຕັດຂຶ້ນມາເທຖິ້ມ. ເອົາລົງເດີ ໂກນປາເຫຼັ້ນນະ. ເອົາລົງແຊ່ໄວ້ໂລດໂຕ ບໍ່ໄດ້ຈະມາຍົກເອົາປາຄໍ ມັນຊິແລ່ນເຂົ້າໃນຫັ້ນນະ. ຈື່ໄວ້ໂລດ. ລຸງພອນວ່າ ແຕ່ລະ ຫາແນວຢູ່ແນວກິນຍາມແລງລະພີ່ນ້ອງເອີຍ. ປ່ອຍ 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 ເຜົາ ປ່ອຍ ເຜົາ ປ່ອຍ ມັນຊິຕາຍເບິດແລ້ວນະ. ສອງໂຕ ປາຕະພຽນ ເປັນສອງໂຕແລ້ວ. ມັນຢູ່ເປັນຄູ່ເຮີ້ຍ. ປາກົດຖົງໜຶ່ງບໍ່ປ່ອຍ. ຖົງໜຶ່ງກໍຈັກໂຕ ຖົງລະ 100 ໜ້ອຍດຽວໜຶ່ງ. ຄັນຫົວມັນໃຫຍ່ແນວນີ້ ປີໜ້າຊິປ່ອຍຊິຫຼາຍໆ. ມັນໃຫຍ່ເດີ ກິນກ່ອນເນາະ. ເອີ ກະຢ່າມັນແຫຼະ ມັນກະທຳມະຊາດຂອງມັນດອກ ກິນກັນໄປ ວົງຈອນຊີວິດຂອງເຂົາເນາະ ກິນເພື່ອ ໂອ້ ໂຕໃຫຍ່ເຕີບເນາະນະ ພຸ້ນ ລອດໄປແລ້ວ. ຕູ້ເຢັນ ເຢັນແທ້ໆ ພີ່ນ້ອງ ເຢັນແທ້ໆ. ບໍ່ມີແດດເລີຍເຮີ້ຍ ບໍ່ມີແດດເລີຍ ມັນກໍເຢັນຕົວະນ້ຳ. ໂອ້ ຄືແທ້ວ່າບາດນີ້ ບາດນີ້ຄືເປັນຕາໝານແທ້ເດ້. ນວນຈັນນະ ຕຶກຫ້າວນະ ເບິດສິດ. ນະ ອ່ະ ປ່ອຍໃຫ້ເພິ່ນໄດ້ເພິ່ນໝານກ່ອນຈັ່ງເບິ່ງພີ່ນ້ອງ. ໂອ້ ມາແລ້ວພີ່ນ້ອງ ມາແລ້ວ. ປ້າບົວຈົ່ມຢາກໄດ້ ປ້າບົວຈົ່ມຢາກໄດ້ປາຄໍ່ໃຫຍ່ອີ່ຫຼີພີ່ນ້ອງ. ຖືກແຫຫຼານຊາຍແລ້ວນະ ອຸ້ມຂຶ້ນແລ້ວພຸ້ນ. ປາໂຕ ໃຫຍ່ບໍ່ຕົ້ນ? ໂອ້ ຊ້ຳບໍ່ແຂນນະ? ໂອ້ ໂອ້ ຄັກໆໆ ພໍດີເລີຍ ຜູກຂາວມາບໂລດພີ່ນ້ອງ. ຈັບ ຈັບໂຊ ຈັບໂຊ. ປາດໂທ້ ໃຫຍ່ຊ່ຳນັ້ນແລ້ວພຸ້ນ. ໂອ້ ພີ່ນ້ອງ ມາແລ້ວ ມານປາຄໍ່ ຖິ້ມໃສ່ອ່າງໄວ້ ຖິ້ມໃສ່ອ່າງປາດຸກນັ້ນ. ຢູ່ຄົນລະຝັ່ງໜອງພີ່ນ້ອງ. ນັ້ນ ໄດ້ສົມປ້າບົວຈົ່ມອີ່ຫຼີ. ໄດ້ປາຄໍ່ໃຫຍ່ແລ້ວພີ່ນ້ອງ. ຄັນໄດ້ປາທຳມະຊາດແຮ່ງດີຕົ້ນ. ຕຶກໄປ ຕຶກໄປ. ຕອນຜູ້ໝານເຕົ່ານີ້ກະ ໂອ້ຍ ໝູ່ໝານປາໂຕໝານເຕົ່າ. ໂອ້ ແມ່ມັນໄດ໋ນີ້ເນາະ ເຖົ້າເນາະ. ເບິ່ງຫາ ໃຫຍ່ສ່ຳໃດ. ໂອ້ຍ ແມ່ມັນ. ປ່ອຍ ປ່ອຍ ປ່ອຍ. ເບິ່ງກ່ອນ ເບິ່ງໃນຫຼັງມັນດູ. ແມ່ນບອກເລກບໍ່? ລຸງພອນຖູຫຼັງເຕົ່າ. ເອົາແປ້ງມາ ເອົາແປ້ງມາ. ຢ່າຫຼິ້ນມັນ ຢ່າຫຼິ້ນ ຢ່າຫຼິ້ນ. ໂອ້ຍ ໂຕເພິ່ນເນາະ. ເຮີ້ຍ ແນວລ້ຽງໄວ້ເຮີ້ຍ. ປ່ອຍ ເອົາ ໃຫ້ປ້າບົວ ບ້າ ຢ່າມາໃກ້ຂ້ອຍເຮີ້ຍ. ອັນເຍືອງເຕົ່າເລີຍພີ່ນ້ອງ ປ້າບົວນີ້ ອັນເຍືອງຫົວເພິ່ນຫຼຸບເຂົ້າຫຼຸບອອກຫັ້ນເດ້ພີ່ນ້ອງ. ປ້າບົວແບບວ່າເພິ່ນຄືງູຫັ້ນເດ້ ຫົວເພິ່ນນະ ປ້າບົວຢ້ານ. ແຕ່ວ່າແພງຢູ່ ເຫັນແລ້ວເພິ່ນກໍເປັນຕາຮັກຕາແພງຢູ່ ແຕ່ໃຫ້ປ້າບົວຈັບ ປ້າບົວຍັງ ປ້າບົວບໍ່ຈັບ. ເຮີ້ຍ ຢູ່ໃນຫັ້ນປາ ຢູ່ໃນຫັ້ນມັນບໍ່ອອກເລີຍໂຕດ ມັນແລ່ນໄປແລ່ນມາຢູ່. ເອີ ເອົາອີກແລ້ວບໍ່ນະ? ເປັນໃດນະ? ປາ ປາ ພີ່ນ້ອງ ປາຫຍັງອັນນັ້ນນະ? ເຂົ້າມານີ້ແຫຼະ ຂ້າມມາ ຂ້າມມາ ນີ້ຖົງນີ້. ຖືກບໍ່? ຫຼຸດແຫຼະ. ເອີ ປາໃຫຍ່ມັນບໍ່ຄ່ອຍຄາມອງນະ ມັນສີກເລີຍແຫຼະມອງນະ. ໂອ້ ຄົນໝານອີ່ຫຼີເວີຍ ພີ່ນ້ອງ ເບີຍິ້ມມາປຸ້ຍໆ ເພິ່ນໄດ້ປາໃຫຍ່ ເອົາມາໂຊພີ່ໂຊນ້ອງ. ເອີ ໄປຈ້ອຍ ຮະ ຍັງຢູ່ບໍ່? ເຮັດຄືນ້ອງບິກເດ້ເຮີ້ຍ. ໂອ້ ປາຫຍັງນັ້ນນະ? ປາຕະພຽນ. ໂອ້ ປົດມັນເດີ ປົດມັນເດີ ປາຕະພຽນນ້ອຍນະ. ໃສ່ ປາໂຕ ອຸ້ມມາເລີຍພີ່ນ້ອງ. ໂອ້ ຄວາມໝານ ເອີ ເອົາໃສ່ຖົງໄວ້ກ່ອນເດີ. ບາງເທື່ອຄັນເຮົາໄດ້ປາອັນ ພິຈາລະນາເບິ່ງກ່ອນບໍ່? ຮະ? ວ່າເອົາໃສ່ຖົງໄວ້ພິຈາລະນາເບິ່ງກ່ອນ. ເອີ ໄດ້ພີ່ນ້ອງ ເປັນໃຫຍ່ຂີ້ຊຶກເພິ່ນຍັງເລືອກຢູ່. ເຮົາຍັງອັນ ບໍ່ທັນໄດ້ເຊົ່າຕຶກ ເຮົາຕ້ອງໃສ່ອັນນັ້ນລອຍນ້ຳໄວ້ກ່ອນ. ສອງໂຕຄູ່ກັນສ່ຳກັນເລີຍເນາະ. ນີ້ໆ ພີ່ນ້ອງ ປາໂຕໃຫຍ່ຄັກເລີຍ ຂາວຈັ້ວເລີຍ. ສອງໂຕ ເອົາລົງນ້ຳໄວ້ເດີ. ພໍ່ໃຫຍ່ພອນຍັງງຽບຊິມລິມຢູ່ ເຂົາໄດ້ສອງໂຕແຫຼະ. ສາມແລ້ວ. ເອີ ໂອ້ ອອກແຫແລ້ວ ພໍ່ໃຫຍ່ພອນອອກແຫເຈົ້າແລ້ວ. ພີ້ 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 ເອົາແມ່ຕົ້ນເອົາໄປ. ປາດໂຕ ໂຕນວນຈັນໄດ໋ ຄັນແບບນັ້ນເນາະ. ເອົາແມ່ຕົ້ນ ລັດແມ່ ແຖວນັ້ນແຫຼະ. ເອີ ປານວນຈັນ ຄັນໝົດນະ. ປົດປາຕະພຽນອອກຈາກມອງໃຫ້ເອື້ອຍກ່ອນ. ອອກແລ້ວບໍ່? ຍັງຢູ່ນະ. ນັ້ນໆໆ ລົມດີ ນີ້ປາຄໍ່ມັນຂຶ້ນມານີ້ ຫ່າງພັນດິນເລີຍ. ປ້າບົວບໍ່ໄດ້ເດີນຕຶກແຫນຳເຂົາ ປ້າບົວກໍມ່ວນນຳເຂົາ ພີ່ນ້ອງເອີຍ ນະ. ຖືກຫຍັງ? ມິດຈີລີ ວິດໄປແລ້ວ. ຮຽບຮ້ອຍ ບໍ່ຢູ່ແລ້ວ. ພໍ່ໃຫຍ່ພອນຕາເຫຼືອກມ່ານເຫຼືອກມ່ານ ມີອີ່ຫຍັງວະ? ຮະ? ໂອ້ ປານິນ ເອີຍ ລະມັນແຕ່ປານິນດອກ ຍາຍພອນນະ. ປານິນມັນແຊບພີ່ນ້ອງ ປານິນແຊບ. ເອີ ເພິ່ນໄດ້ປານິນ ເພິ່ນກໍເວົ້າແລ້ວເນາະ. ຕົວດຽວນະ ແຕ່ເກົ່າມັນຢູ່ເປັນຄູ່ບໍ່ແມ່ນບໍ່? ຮະ? ແຕ່ເກົ່າມັນຢູ່ເປັນຄູ່ບໍ່ແມ່ນບໍ່? ປານິນນະ. ພໍ່ນ້ອຍຄົນໜຶ່ງນະ. ເອີ ຢູ່ບໍ່ແລ້ວ. ເອີ ມາລຸ້ນລຸງພອນ ມາລຸ້ນລຸງພອນງົມອີກແລ້ວ. ຄັນລາວກົ້ມງົມສະແດງວ່າປາຖືກແຫລາວ. ອອກໄປອີກແລ້ວຕົ້ນ ທາງນັ້ນນະມີແຕ່ອອກແຫບາດນີ້ ຄົນກຸ້ມຄົນກອງ. ຍັງຢູ່ບໍ່? ເອົາລຸ້ນເບິ່ງ ເອົາ ປາຄໍ່ ບໍ່ເອົາ ບໍ່ເອົາ. ໂອ້ຍ ເອົາເລີຍ ຊ່ຳນີ້ພໍດີ. ເອົາ ໄປຍ່າງ ໂອ້ຍ ແຊບ. ເບິ່ງ ຊ່ຳໃດນ້ອຍນະ ຈົນກຳບໍ່ວິດມື ພີ່ນ້ອງ ນ້ອຍກໍນ້ອຍອີ່ຫຼີ. ໂອ້ຍ ພໍ່ໃຫຍ່ພອນ ວາສະໜາປາຄໍ່ນ້ອຍ ຍັງເອີຍ. ນີ້ ນັ້ນ ໃຫຍ່ກວ່າເພິ່ນນັ້ນເດີ. ໂອ້ຍ ໃຫຍ່ພອນເອີຍ ໂອ້ ທາງໜ້າກຸ້ມເອົາປາຂາວມັນ. ປ່ອຍອອກເລີຍ. ເພາະວ່າເອື້ອຍກໍບໍ່ຢາກອັນນັ້ນປານໃດ ປາຂາວມັນນີ້ມັນ ຂາວມັນອີ່ຫຼີ. ປ່ອຍ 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 ປ່ອຍ. ເອົາສອງໂຕເລີຍ. ເອົາຜູ້ລະໂຕກໍພໍແລ້ວນະ. ປາດຸກກໍມີແຕ່ໂຕອ້ວນເດີ ປາຄໍ່ນ້ອຍນີ້ແຫຼະ. ພໍແລ້ວ ເປັນຫຍັງແຫຼະ ຍັງຊິພາກັນຕຶກຢູ່ ບໍ່ຕົດ. ເອົາຜູ້ລະໂຕກໍພໍແລ້ວນີ້ນະ ໄວ້ເທື່ອໜ້າອີກ. ໄປ ເອົາຜູ້ລະໂຕກໍເອົາໄປ. ໄປ ໄປ ໄປ. ເອົາ. ໂອ້ຍ ຢ່າມາເອົາມາອິວ ຊິຄູ່ມອງ ມາ. ຍັງປາຄໍ່ໂຕນັ້ນເດ້. ໂອ້ຍ ບໍ່ແມ່ນໜ້ອຍແລ້ວເນາະພີ່ນ້ອງ. ໄປ ຈະໄປສະຫຼຸບຄວາມໄດ້ຄວາມໝານໃຫ້ເບິ່ງຢູ່ທາງອ່າງປາດຸກພຸ້ນແຫຼະພີ່ນ້ອງ. ໂຊປາຄໍ່ໃຫຍ່ລຸງພອນພຸ້ນ. ພອນນະ. ໃສ ຄວາມໄດ້ຄວາມໝານ ພໍແລ້ວຊ່ຳນີ້. ພໍແລ້ວພີ່ນ້ອງ. ເປີດມາ ໂອ້ ປາຄໍ່ກັບພີ່ນ້ອງ ບໍ່ນ້ອຍເດີ ສຳລັບຄອບຄົວປ້າບົວນະອີ່ມ. ຮະ ຢ່າມັນນະ ໄປໂລດ. ແລ້ວມັນກໍໄຕ່ຂຶ້ນໄຕ່ລົງ ຂອງມັນນະເຮີ້ຍ ເຮືອນເທີນະ ຢູ່ແຖວກໍຂ່າ ຢູ່ນຳກໍຂ່ານະ ມັນຫຼິ້ນກໍຂ່ານັ້ນ. ໂອ້ ປາດ ແມ່ ປາຕະພຽນກໍເອົາຕິເຮີ້ຍ. ຫຶ ມັນໄດ້ເອົາໂຕກ່ອນຫັ້ນເດ້ ທັນໄດ້ຕາຍບໍ່? ເບິ່ງດູ ໄປໃສ່ນ້ຳກ່ອນເດີ ມັນບໍ່ຕາຍກໍປ່ອຍນະ. ໂອ້ຍ ມາເບິ່ງ ມາໃສ່ກະລະມັງພຸ້ນລະຈັ່ງເຫັນ. ໄປ ມາເບິ່ງຢູ່ເຮືອນ ມັນຊິຕາຍແລ້ວ ມັນດົນແລ້ວບໍ່ ເດ້ໄປຢູ່. ລາວມາໂຊຜົນງານລາວ ເຫັນບໍ່ພີ່ນ້ອງ? ປາ ປາ ຂະໜາດວ່າບໍ່ໄດ້ບໍ່ໝານ ເບິ່ງແດ່ ພໍ່ລຸງພໍ່ລາວເອົາ ປັນກັນກັບຫຼານ ໂຕໃຫຍ່ປັນກັນຄົນລະໂຕພີ່ນ້ອງ ເມື່ອກິນແລງໃຜແລງມັນ. ໂອ້ຍ ຊ່ຳນີ້ກໍກິນບໍ່ເບິດແລ້ວເນາະ. ບໍ່ດອກ. ເດ້ຈ້າ ຄວາມໄດ້ຄວາມໝານກໍແລ້ວແລງຄືເກົ່າພີ່ນ້ອງ. ອຳລາພາຈາກແລ້ວຈ້າ ພົບພໍ້ປ້າບົວ ແລະຄອບຄົວໃນຄລິບໜ້າເດີຈ້າເດີ. ຂອບຄຸນທຸກກຳລັງໃຈທີ່ສົ່ງໃຫ້ປ້າບົວເດີຈ້າເດີ. ໄປແລ້ວຈ້າພີ່ນ້ອງ ສະບາຍດີ.